ጥሪ 18 ናይ ቅዱስ ጊዮርጊስ ክብረ በዓል ስለ ዝኾነ፣ ኣብቲ ናይ ቅዱስ ጊዮርጊስ ክብረ በዓል ዝበሃሉ መልክዓት ዘርኦም ምእንተ ክነጽንዖም ኩላትና ሓደ ግዜ ንስምዓዮ ማለት እዩ። መጀመርያ መልክዓ ሥላሴ፣ ሰላም እብል ለንዋየ ውስጥ ምሕረትክሙ ትሩፋተ ገድል ኩኑኒ ሥላሴ አምጣነ ትሩፋት አንትሙ ሶበ ሖርኩሰ ከመ እሳተፍ ገድሎሙ ጊዮርጊስ ይውሀበኒ መጠነ ነጥበ ጠል እምደሙ ወተክለ ሃይማኖት ከልአኒ ስባረ እምዓጽሙ። ነግሥ ደሞ ይትባረክ እግዚአብሔር ዘአልዐለከ በሥልጣን ከመ ትማኦ ለሰይጣን ቅዱስ ጊዮርጊስ በዐውደ ዱድያኖስ ኩኑን እክልኑ አባልከ ዘሐረጽዎ በእብን ወወርቅኑ ዘፈተንዎ በእሳት ርሱን። ካልኣይ ደሞ እዚኣ ሓዲጎም ካልእ ነግሥ ደሞ ኣለዉ። ከኑኖትከ ጊዮርጊስ ለዱድያኖስ ተስእኖ ለወርቀ ሥጋከ ጽሩይ አመ በእሳት ፈተኖ እምደብር ነዋኅ በረዊጽ ወበዴግኖ ሐመደ ሥጋከ ፍጹመ ሰብአ ከዊኖ ነበበ ወይቤ ርእዩ ለአምላኪየ ሥልጣኖ። እዚኣ ክነጽንዐን ይግበአና። ካብኡ ደሞ ቀጥታ ላብ መልክዓ ጊዮርጊስ ሰላም ለዝክረ ስምከ፣ መጀመርያ ሰላም ለዝክረ ስምከ ትበሃል ማለት እዩ። እሳ ደሞ ሰላም ለዝክረ ስምከ ይበሃል። ሰላም ለዝክረ ስምከ ዘሰሌዳ ሞገስ መጽሐፉ ዘያሜኒ ኩሎ ወዘያስተሴፉ ጥዑመ ዜና ጊዮርጊስ ለሐሊበ እጐልት ሱታፉ ሰላምከ ወረድኤትከ በላዕሌየ ያዕርፉ አኮ ለምዕር ዳእሙ ለዝላፉ ማለት እዩ። ቀዳመይቲ። ቀጺላ ደሞ ለልሳንከ ማለት እዩ። ሰላም ለልሳንከ ዘነበበ ጽድቆ ለስመ ኢየሱስ ክርስቶስ ቅድመ ዐላውያን በኢናፍቆ ጊዮርጊስ ዕጉሥ ለመንገነ ሥቃይ ጻዕቆ ልሳንየ ለውዳሴከ እስመ ረሰይኩ መሰንቆ በመትልወ ስምከ ጸሐፍ ለስምየ ኍልቆ ማለት እዩ። እዚኣ ብኻልኣይ ደረጃ እትበሃል ናይ ቅዱስ ጊዮርጊስ መልክእ ማለት እዩ። ሳልሳይ ደሞ ሰላም እብል ለአጻብዐ እዴከ የውጣ ወለአጽፋሪሆን ዓዲ ዲበ ከተማሆን ዘተለውጣ ጊዮርጊስ ኩኑን ለዓራተ ሐፂን በውስጣ ቅዱሳት አጻብዒከ ዲበ ርእስየ ይሱጣ ቅብአ ቅድስና ዕፍረተ ዘዕፁብ ሤጣ ማለት እዩ። እታ ሳልሳይ። ካብኡ ቀጺሉ ራብዓይ ደሞ ለአማዑትከ እያ ትኸውን ማለት እዩ። ሰላም ለአማዑትከ፣ ሰላም ለአማዑትከ ወለንዋየ ውስጥከ ክዕዋት አመ አጾርከ በምክያድ ከመ አስካለ ወይን ወዘይት ጊዮርጊስ ክቡር መክብበ ሰማዕት በእንተ አልዕትከ እለ ተከፍላ ለኀበ 10 መክፈልት ኢይሰስል እምኔየ ዘለከ ረድኤት። እሺ፣ ካብኡ ቀጺሉ ደሞ ለሰኳንውከ፣ ሰላም ለሰኳንውከ ውስተ ዐጸደ ስምዕ ዘአንሳህለላ ዱድያኖስሃ ወጣዖታቲሁ ጻላ ጊዮርጊስ ኩኑን ለመቅጹተ ሐፂን በነበልባላ ስመከ በተአምኖ ሶበ እጼውዕ በኩላ ረዳኢኪ አነ ለነፍስየ በላ ማለት እዩ። ስለዚ እተን መልክእ እዚአን እየን ማለት እዩ። ኩላትና መልክእ እዚአን ክንሕዘን ይግባእ። እዚአን ኣጽኒዕናዮ ተኣቲና ናይ እግዚኣብሔር ቃል ላተናገርና ክንሓድር ማለት እዩ።